ଆଡ଼କୁ ଦେଖେଇ ହେବନି। ସମସ୍ତେ କହନ୍ତି ପୁଅ ତୁ ଜାଣିନୁ ତ ଶଙ୍ଖ ନଳୀ ଭିଡ଼ି ଆଣିବି, ପୁରା କଳିକଜିଆ କରିଲି। ଆଉ ଗୁଡ଼େ କହନ୍ତି ପୁଅ ତ ଅନ୍ତନାଡ଼ି ଭିଡ଼ି ଆଣିବି। ଇଏ ହେଉଛି ଅନ୍ତନାଡ଼ି ଯୋଗ, ପୁରା ଟୋଟାଲି ଏମିତି ଗୋଲ ହେଇଯିବ। ଭାଇମାନେ, ଆମର ଯେଉଁ ଅନନ୍ତ ପ୍ରଭୁ ଏ ପୃଥିବୀକୁ ଧରିଛନ୍ତି ଟେକିକିରି ତାଙ୍କ ମସ୍ତକରେ। ତେଣୁ ଯେଉଁ ଲେଖା ରହିଛି କହିଲେ ପିଣ୍ଡ ବ୍ରହ୍ମାଣ୍ଡ କଥା, ଆମ ଶରୀର ପିଣ୍ଡ ଆଉ ସିଏ ହେଲା ବ୍ରହ୍ମାଣ୍ଡ। ଆମ ବ୍ରହ୍ମାଣ୍ଡକୁ ଏ ଶରୀରକୁ ଟେକିକି ଜଣେ ଧରିଛି, ସିଏ ହେଲା ଅନ୍ତନାଡ଼ି। ତେଣୁ ଅନ୍ତନାଡ଼ି ଯଦି ହଲିଗଲା ବା ଅନନ୍ତ ଯେତେବେଳେ ମସ୍ତକ ହଲେଇ ଦେବେ, ଏ ବ୍ରହ୍ମାଣ୍ଡରେ ଭୂମିକମ୍ପ ହେବ। ଯେତେବେଳେ ଏଇ ଅନ୍ତନାଡ଼ି ଦୋହଲି ଯିବ, ତାହେଲେ ଏଇ ଶରୀରରେ ଭୂମିକମ୍ପ ହେବ, ଯେଉଁଟାକୁ କହୁଛେ ଆମେ ହାର୍ଟ ଆଟାକ୍। ସିଏ ହେଲା ଆର୍ଥ ଆଟାକ୍, ଇଏ ହେଲା ହାର୍ଟ ଆଟାକ୍, ଶରୀର ତତ୍ତ୍ୱ। ତେଣୁ ଆମ ଆର୍ଥ କୁଇକି ତ ସେଇଟା। ତେଣୁ ଭାଇମାନେ, ଏ ଯୋଗ କରିଲେ କ'ଣ ହେବ, ଆମେ ଯେତିକି ଥର ଦିନକୁ ନିଶ୍ୱାସ ଆଉ ପ୍ରଶ୍ୱାସ ନେବା ଆଣିବା କରୁଛେ, ରେଚକ ବା ପୂରକ, ଏଠି ସବୁ କୁମ୍ଭକ ହେଇଯିବ। କୁମ୍ଭକ ହେଇଗଲା ପରେ କ'ଣ ହେବ ନା ଅନ୍ତର୍ନାଡ଼ି, ଯେଉଁଟା ନାଡ଼ି ଗୁଡ଼ାକ ଅଟୋମେଟିକ୍ এইভাবে লেয়ার রহব। এই যোগ কলে কଣ হব না শরীরর কম্পন যেটা হুয়ে সেটা আর আসিবনি। ଆଉ କିନ୍ତୁ ଗୋଟେ କଥା ହେଉଛି ଯେଉଁ 21,600 ଥର ଯେଉଁ ଆମର ନିଶ୍ୱାସ ପ୍ରଶ୍ୱାସ ଆମେ ତ ଗଣିନେ, ଆମେ ଶୁଣିଛେ ନେଉଛେ ଛାଡ଼ୁଛେ, ଏଇ ଆସନଟି କଲେ ଆପଣଙ୍କୁ ପାଖାପାଖି ଦିନକୁ 100-200 ନିଶ୍ୱାସ କମିଯିବ এই আসন কলে। ଆଉ ଏମିତି ଅଭ୍ୟାସ କରି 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 ହେଇଗଲା ପରେ ଆଉ ରେଚକକୁ ଯିବେନି କି କୁମ୍ଭକକୁ ଯିବେନି, ପୂରକରେ ରହିବେ। ଯାହାକି ନିଶ୍ୱାସ ପ୍ରଶ୍ୱାସ ଆଉ ଯାଏନି। ଗୁଡ଼ାଏ ଲୋକ କହନ୍ତି ଯେ ଚାଲିଗଲା। ନାହିଁ, ଅନେକ ମୁନି ଋଷି ତପସ୍ୱୀ ମାନେ ଏଇଭଳି ତପସ୍ୟା କରୁଛନ୍ତି, ପୁରା ଶରୀର ଅଛି ସୁସ୍ଥ ହେଇକି ପ୍ରାଣବାୟୁ କେଉଁ ବାଟେ ଦେଇକି କେମିତି ଚଳପ୍ରଚଳ କରୁଛି କେହି ଜାଣିପାରୁନାହାନ୍ତି। ମାନେ ସେନ୍ସରେ ଥିଲେ ତ ହେବନି, ନନ୍ ସେନ୍ସରେ ଥିଲେ ହେଇପାରେ। ଯେମିତି ଦେଖିବେ ଗୁଡ଼ାଏ କ'ଣ ହେଇଥିବ ଚେତା ଶୂନ୍ୟ ହେଇଯାଆନ୍ତି, ସାଙ୍ଗେ ସାଙ୍ଗେ ତାଙ୍କୁ ଫୁଙ୍କିଲେ ତାଙ୍କ ଚେତନା ଆସେ, କିନ୍ତୁ ସେ ଜିଇଥାନ୍ତି ନା, ନିଶ୍ୱାସ ନିଅନ୍ତିନି, ସେମାନେ ମରି ନଥାନ୍ତି। କେଉଁଟା ଏଇଟା ସ୍ଥଳ ଭାଗର କଥା କହୁଛି। କିନ୍ତୁ ଜଳ ଭାଗରେ ଦେଖିବେ ଗୁଡ଼ାଏ ବୁଡ଼ି ଯାଇଥିବେ, ତାଙ୍କୁ ଆଣିକି ଉପରେ ଚିପିକି ତାଙ୍କ ପାଣି ମାନେ ପେଟରୁ ଅନ୍ତନାଡ଼ି ଭିତରୁ ପାଣିଟା ବାହାରିଗଲା ପରେ ସେ ପୁଣି ଜିଇଥାନ୍ତି। ତାହେଲେ ଆମେ ଗୋଟେ ସେକେଣ୍ଡ ବା
गोटे मिनिट आम निश्वास बंद कला स्वाहा ताले ये हूँ गोटे प्रकार अंतयोग माने बाह्य जोग अंतयोग अनंत जोग जोग करिले आयुष्य बढ़े ये गोटे अलग अच्छी आपण सा फा हेबे ये जो जिनस सी भी गोटे प्रकार जोग सी भी जोग किंतु जोग आ वियोग ता भीतर भी रही खाली आम जोग को धरले केमती हम वियोग करछे जोग करछे भीतर को नौचे जोग बाहर को गला कौन है फेराण हो गला ना वियोग से जोग आ वियोग ये सब हूँ पवन सूत्र तेणु संसारटी बर्तमान जहाँ को पचार कहे बर्तमान धन चलती संसार ना भाई धन ना मन चलती संसार किंतु मन को स्थिर कर मन को देख मन को जान मन कौन मन द्वारा आम कौन प्राप्त करवा ताको आग देख धन पछरे गोड़े अरे भाई धन कि धन कहला गोटे छोटिया कीटटा कामुड़ीदेला निधन हाँ गोटे छोट छार गोटे छोट कीट पक्षी नुह कि सी कौ जीव नुह माने गोटे कौन मशाटा कामुड़ीदेले आप बचे बचीपर किंतु गोटे कथा देखु आपण को मशाटा कामुड़ी से जो मशा हो ना कहीं निश्वासटा टोटाल बंद करदेवे से मशा तुम शरीर में शुंड पूरे हेले उड़िकी जापर ता संगे आपण कथबार्ता हे दी चार जाडा बसैबे तापर निश्वास प्रश्वास आपड़ जिते ने सी उड़िकी जीव ना सी केवे जीवन यहाँ हूँ देखु परीक्षा करी साधारण लोकर यहाँ ही असाधारण कथा मशाटा आसी कामुला आप निश्वास बंद करदे पूरा टोटाल कठिन हो बॉडी उल्टा मशा देखिए ता शुंड पूरे शुंड आ बाहर नी आज पर्यंत ये विषयटा कहीं परीक्षा करना साधारण लोक यह ही परीक्षा करके छाड़ी आपण मानू आपण निजे जाकि देखु मशा जदि कामुड़ी तुम शरीर को गोटे जीवाणु छाड़िया को जाऊँगी निश्वास बंद कर देकी टोटाल बॉडी को स्थिर करदे से मशा भी स्थिर हो सांगे आपण सांगे मशा भी स्थिर हो सी भी आईपर सांगे ताकू दी चार जाबडा मारे भी सी जीवनी पक्षी की धरिकी हाउलिंग भिड़ी काढ़े जदि आपण जदि चल हो गले सी चलता उड़िकी जीव जदि आपण अचल हो मशा शुंड काढ़ी पार ना सी गोटे शिक्षा पाइब जमी मूषा को अठा बसई दौचे पड़गला फल ना कि चल ना कि गात को जापर से सर्टिफिकेट हम सी से शुंडटा सीना मशा गलईदेला उड़िकी जापर सी कह मुझे कौन विष छाड़ी रक्त छाड़ी कि रक्त शोषी कौन मोर तो गात भितर पशि जाइए थंट जे बाहरी पारुनी कंकड़ा गात जमी बग थंट पुराए कंकड़ा धरी नहीं था जे बग आईपार कि किसी कर खाली डेणा बाड़े मशाटा से भाई हम शुंड पूरे कि बाहर की आईपर ये जो अंतयोग कले माने केते कठिन हो जाए बॉडीटा चिंता करंतु बाह्य अंश पूरा निश्चल हो जाए मुर्दार सदृश हो जाए कल सका गुड मॉर्निंग करिया भाई मैंने जोग करंतु आ वियोग भी करंतु जोग आ वियोग तार फलाफल कौन पाइबे आपण मैंने जानते आजिका
ଆଜିକାଲି ତ ସୋସିଆଲ ମିଡ଼ିଆରେ ସବୁଠି ସ ସା ଭ ଭା ଏମିତି ଦେଖାଉଛନ୍ତି। ଗୁଡ଼ାଏ କ'ଣ କରୁଛନ୍ତି, ସକାଳୁ ଉଠି କରି ମୁଁ ଆଜି 5 କିଲୋମିଟର ଚାଲିଲି। କିନ୍ତୁ ସାଧାରଣ ଲୋକ କହିଲା କିଛି ଚାଲିବା ଦରକାର ନାହିଁ। ସକାଳୁ ଖଟରୁ ଉଠି ପଡ଼, ବସିକି 4 ପାଉଣ୍ଡ ଚାଲ ବା, ଆଗୁଆ ବସିକା ଚାଲିବ। ପୁଣି ପଛୁଆ ଆସିବ 10। 4 ଦିନ ଚାଲିଲା ପରେ ତମର ଟିକେ ଆଶାବାଡ଼ି ଦରକାର ପଡ଼ିବ। 5 ଦିନ ବେଳକୁ ଆଉ ଦରକାର ପଡ଼ିବନି, ଟିକେ ଆଇଲା ହେଲେ ଅଭ୍ୟାସ ହେଇଗଲେ ଠିକ୍ ହେଇଯିବ। କିନ୍ତୁ ଭାରି କଷ୍ଟ, ଏ ଆଣ୍ଠୁ ଜଙ୍ଘ ପାଦ ଅଣ୍ଟା ସବୁ ପ୍ରବଳ ମାତ୍ରାରେ ଦର୍ଜ ହେବ। ତାପରେ ହାଉଲା ହାଉଲେ ପରିବର୍ତ୍ତନ ଆସିଯିବ। ବସିକା ଚାଲନ୍ତୁ। ଏମିତି କ'ଣ କରିବ, ଖଟରୁ ଉଠି ପଇଲେ ହାତକୁ ଏମିତି ଆଗକୁ ରଖିଦେବେ, ଚାଲିବେ। କେତେ କାଢୁଆ ଗଲେଣି, ଆଉ ଏଗୁଡ଼ାକ କ'ଣ କରୁଛୁ।